ဥရောစတာဝတ်ကမနေ့ကစားလုပ်ခဲ့တာပေါ့နော်ဒါခုဒီနေ့လို့မှဒုတိယအချိန်ပေါ့မနေ့ကလည်းဥပြောခဲ့ပြပါတယ်လုံးဝနှစ်ပေါင်း30ကျော်လောက်တုန်းကဥရောရုပ်ရှင်လောကမှာဖလင်းနဲ့ပြတ်သွားတယ်ဖလင်းပြတ်သွားပြီးတော့ရုပ်ရှင်တရုတ်ဆောင်နေဘာမှလုံးဆောင်မရှိဘဲထိုင်သွားကြတယ်အဲ့ဒီအချိန်မှာဗီဒီယိုဆိုတဲ့ဒီရုပ်ရှင်ကိုစားထုတ်တဲ့လုပ်ငန်းချင်းတစ်ခုပေါ်လာတယ်ဗီဒီယိုခွေတွေထွက်လာတယ်ဇလန်းတွေရိုက်ကြတယ်အိန္ဒိယနဲ့ပြီးဗီဒီယိုခွေတွေငှားချကြတယ်အဲ့တော့တရုတ်ဆောင်နေပြန်ပြီးတော့လှုပ်ရကြတယ်နော်သူပြင်တော့ supporting နေတော့ပေါ့တော့လာမသိလေပြန်ထိုင်သွားတာပဲသူလည်းအလုပ်ရကြတယ်ပေါ့အဲ့တော့အိန္ဒိယနဲ့ငှားချီကံမှာဗီဒီယိုဆက်လုပ်ငန်းတစ်ခုရှင်းတန်းလာတယ်ရုပ်ရှင်ဖလင်းပြတ်နေချိန်မှာယူဗီဒီယိုတော့အားကောင်းမုန်းတာဖြစ်ခဲ့တယ်ဖြစ်ခဲ့တဲ့ချိန်မှာဦးနဲ့ဦးမြတ်ခိုင်နဲ့ဘာစဉ်းစားလဲဆိုတော့ဗီဒီယိုတွေရှင်းတန်းလာတဲ့အတွက်ကိုဗီဒီယိုအားပေးရအနေနဲ့တို့စုပေးရရင်ကောင်းမယ်ရုပ်ရှင်မှာဂယ်မင်ရှိသလိုဒီဗီဒီယိုတွေတက်ကလေးဟိုဝတ်တစ်ခုလုပ်ပါမယ်ဆိုစဉ်းစားကြတယ်အဲ့ခါမှာအဲ့ဒီချိန်မှာဒီဗီဒီယိုထုတ်လို့ရေးလုပ်နေတဲ့ Snow White ကကိုမမောင်ဦးနဲ့ဇန်နွေရီကကိုလွင်တို့ကလည်းနှင်းစီဆိုတဲ့မဂ္ဂဇင်းတစ်ခုထုတ်နေနှင်းစီမဂ္ဂဇင်းထုတ်တော့သူတို့နဲ့စကားဆက်မိတဲ့အခါသူတို့လည်းလှုပ်ချင်တယ်လှုပ်ချင်တဲ့အခါကျတော့စုနာမည်ကိုစဉ်းစားတဲ့အခါကျတော့ရွှေနှင်းစီစုဆိုပြီးတော့လုပ်မယ်ဆိုပြီးတော့ကိုမမောင်ဦးရဲ့ကိုလွင်ရဲ့ဦးရဲ့ဦးမြခန့်ရဲ့ဆရာဦးမြင့်သိမ့်ဖေအပါဝင်ဆယ်ယောက်လောက်ရှိတယ်ဗောနော်ဆိုစုပြီးတော့ဥရောဗီဒီယိုခွေတွေကိုပေါ့တက်ဆိုင်ရထုတ်လို့ရပြီပြီးတော့ကြည့်နေကြပြီကြည့်ကြတဲ့အချိန်မှာအဲ့ဒီတုန်းကတော့ဘယ်လိုလဲနှစ်ပေါင်း30ဆိုခေါဟိုတကယ်ပရက်ရှာများတဲ့အချိန်ပေါ့နော်အဲ့တော့ရုပ်ရှင်စီရင်ကနေပြီးတော့လှမ်းပြီးတောင်းကြတယ်အဲ့ဒီရွှေနှင်းစိတ်ဆိုတာမလုပ်ပါနဲ့လူကြီးတွေကမကြိုက်ဘူးဆိုတော့အဲ့နဲ့ကြည့်နေတာကိုဖျက်ပြလိုက်ရပြီးရွှေနှင်းစိတ်ဆိုတာလည်းပျောက်သွားတယ်ပျောက်သွားတခါဘာဖြစ်လာလို့ဆိုတော့ရုပ်ရှင်85နှစ်ပြည့်ပေါ့အခုနှစ်တရာပြည့်တော့မလွန်ရဲ့နှစ်စိတ်ကပေါ့တခါ85နှစ်ပြည့်ရုပ်ရှင်ခန္ဓာလုံးမယ်ဆိုတဲ့ခါကျတော့ဦးနှုတ်မြတ်ကနေတခါယောဂထားကြပြန်ရုပ်ရှင်မှာတီထွင်မှုတွေလုပ်ခဲ့တဲ့လူတွေအများကြီးရှိတယ်နောက်ပြီးတော့အကယ်ဒမီဆိုတဲ့ခေတ်ကိုမမိဘဲနဲ့ဟိုပြောက်ကွယ်သွားတဲ့လူတွေလည်းရှိတယ်အဲ့ဒီလူတွေတို့ထူးချွန်စုပေးကြရအောင်ဆိုတကစဉ်းစားကြပြန်တယ်ဒါကြတော့ဘယ်သူစဉ်းစားဆိုလဲကေတီပါဦးခင်ဆိုနော်မိုက်တီတို့ရှိရှိသောလင်းစားနေတော်ဆိုရဲ့အဖေသူကဘာလဲဆိုလို့ရှိရင်တို့ဒီရုပ်ရှင်မှာကရုပ်ဖလင်းနဲ့အတန်ဖလင်းဆိုတာတခြားစီရှိတယ်ရုပ်ဖလင်းအတန်ဖလင်းထပ်လိုက်တဲ့ခါကျမှဒီအယုတ်ကအတန်ထွက်လာတာဆိုတော့အတန်ဖလင်းပြားတပြားရုပ်ဖလင်ပြားတပြားလွတ်တာဆောင်ဥခင်ဆိုဘာစနာလဲဆိုအတန်ဖလင်ပြားကိုတပြားကြီးမဲ့တုံးမဲ့နဲ့ထက်ချမ်းချမ်းကြီးတုံးရင်ရောရနိုင်သလားလို့စဉ်းစားပြီးတော့သူစမ်းကြည့်တယ်စမ်းကြည့်ကမှအတန်ဖလင်ထက်ချမ်းနဲ့ရုပ်ဖလင်တပြားနဲ့ကတ်လိုက်တဲ့ကောင်တန်ထွက်တယ်ပုံမှန်တန်ထွက်လာတယ်ဆိုတော့အတန်ဖလင်ကိုတပြားသုံးရအောင်လို့ပဲတက်ွက်ပဲတက်ွက်အောင်တက်ကိုရုပ်ရှင်သမားတွေမှာအတန်ဖလင်ထက်ွက်တက်တာသွားတယ်အဲ့ရုပ်ရှင်တော်ကလုံးတာလှုပ်ရှားရသွားတဲ့အတွက်ကိုဥခင်စောတန်ထွေထင်မှုအနေနဲ့တော့ဆုပေးမယ်ထွန်းတူစွာရုပ်ရှင်လောကနဲ့တော့နားယူသွားပြီဆိုတော့တန်တိတ်ခက်ခဲရုပ်ရှင်လုပ်ခဲ့တဲ့ရုပ်ရှင်မင်းကြီးဒေါ်မေရှင်ဆိုမန္တလေးမှာအဲ့တော့အသက်ရှိတင်ကြားရှိသေးတယ်ဟာဥခင်စောဒေါ်မေရှင်တို့စပြင်ပေါ်တော့အဲ့ဒီလူလူတွေကိုဂုံပြုတဲ့တည်းဆုပေးမယ်ဆိုတော့လှုပ်ကြပြန်တယ်လှုပ်တဲ့ကောင်မှဘသူကဥရောပံပိုးကူညီလဲဆိုတော့တေးရီစောရနိုင်လို့ခေါ်တယ်နော်ဒီအဲ့ဒီကတော့အဲ့ဒီကလာတော့ကတော့ဒုစီမှာဟိုသူကအတန်သွင်းလုပ်ငန်းလည်းလုပ်တယ်သချင်းလည်းရည်တယ်စောရနိုင်ဆိုတော့နော်သူကအောင်မြင်တဲ့မြို့ပြီးဆိုကြတဲ့ကောလည်းဆင်တပွဲထုတ်ခဲ့တယ်နော်အဲ့တော့သူကနေပြီးတော့ပံပိုးကူညီသူကဘန်းရှိတော့နော်အဲ့ဒီတော့ပုဂ္ဂလိကဘန်းနဲ့ဆက်လုပ်တဲ့ချင်းသူကဘန်းရှိတဲ့ခါကျကျွန်တော်ကူညီမယ်ဆိုပြီးတော့သူကကူညီတဲ့ခါကူညီမယ်ဆိုပြီးတော့မလေးရှားကနေစုရီဝယ်ပြီးလုတ်ပြီးပြီးမပြူရောက်လာပြီရောက်လာပြီအဲ့ဒီအချိန်မှာတခါဒီရုပ်ရှင်စင်ရတုဦးစီးလုတ်တဲ့လူတွေကအဲ့ဒီစုပေးမဲ့လုတ်စီးစီမလုတ်ပါနဲ့လူကြီးတွေကမကြိုက်ဘူးဒုတိယအချိန်မှာကြားလူကြီးတွေမကြိုက်ဘူးဆိုတဲ့စကားနဲ့ဥရောအဲ့ဒီစုတွေကလကားဖြစ်သွားတယ်နော်အဲ့ဒီတော့ဆိုလို့ရှိရင်ဥရောကောမဒီဝင်နေတဲ့အတွက်ကိုပစိုးတောင်တတ်တတ်ရက်ပေးထားတယ်နော်ဒီစာရမ်းနဲ့မြမရိုးရှင်စိရင်တုတပင်ပါညာနဲ့ဆိုစာရမ်းနဲ့ဆိုးရလေရပါပြီစုစိတ်လေးလက်ထရောက်ပြီဒါမဲ့ရိုးရှင်စိဝါနဲ့လူကြီးတွေမကြိုက်ဘူးဆိုတဲ့နဲ့ပဲခါဟုတ်လို့ပြက်သွားပြန်အဲ့တော့မနေ့ကတခါဦးမြခင်ကလှုပ်လာပြန်တယ်အကို
ยุคเชนสูบียาฮะตัวบ้านเราเมียเรามันน่าดีกว่านักอาชีพเนี่ยพี่โอ้เจ้าจูดาจีจีเนี่ยจูดาจีจูดาบอกว่าสูจูดาเลยเด็กมาเสียละเสบียนทุกสปอนซ์ทะเลเมย์รู้เปียวเลยน้าไอ้ยุคเด็กกูจะก้าวรู้ว่ายุคเชนซีอุ่นรู้คนจ้างนั่นรู้เป็นใจวุ่นยุ่งเลยคนจ้างนั่นเป็นใจวุ่นยุ่งคนจ้างนั่นเป็นใจวุ่นยุ่งลูกคนสีเลยลูกบ้ายุคเชนซีว่าเลยนายการีลูกบ้ายาบ้าเลยลูกคนพี่เลยเด็กกูมันนี่ก็ ที่ประมาณสองสามวันเสร็จสิวไปพี่เด็กแต่เมื่อตัวการตั้งใจก็รอเคลมีปุ๋ยพิมพ์มาไปว่าสิวพี่เด็กด้วยตัวพิมพ์มาตัวอุรุอีโปรงายเนี่ยไปเกี่ยวที่นี่ถ้าการทุกอย่างจะจุดอะไรตัวอะไรรู้ไหมเคลมีปุ๋ยพิมพ์มาไปว่าสิวเคลมีปุ๋ยพิมพ์มาไปว่าสิวท่าวะเนาะแต่เมื่อเราจะจำไม่ชินเนี่ยตัวเลยเยสุอินยาวิสโรอุรุเลยเชื่อการเชื่อมาบ้านะ เบี้ยเราสูบประมาณเราอุรุสนาทรากาดรัวมาสนาเสกูสุยอุรุอีโปรงายเราลุมันทราบอ่ะนะทุกทุกเอ้าจำไม่ชินเนี่ยกูน้องเชื่อชื่อจ้าเรื่องสุรุอุรุเลยเชื่อชื่ออย่างบ่อ่าตัวกูอาจจะจินอาจจะมาเราจะจำบีปุ่มจ้ากินเราหรือตัวอ่ะอยู่อะไรบ้างนะอุรุเป็นเลยพิมพ์เปล่าเดียวแต่มันนี่ก็เลยจะบ้าไปกว่าจะบ้าไปกว่าแค่มีเนี่ยก็ตัวเรื่องกูไปแต่เสกุลสามอาฮาการอ มาเบื่อรับกูน้องมันนี่ก็เลยโอ้มันนี่ก็ตัวแกมีเกตฮักเลยน้องซูมยาเลยดูดิจะอุรุก็ซูมแกมีซูยาเจมียาเจงกูมันเส้นลาเป็นเลยดีที่นั่นสิอะไรเอ็มยีเนี่ยซูมยาเคราลูตัวไอ้เมื่อไปกินเนี่ยอุรุไอ้เป็ปปี้ตาไอ้เป็ปปี้ตาไอ้เป็ปปี้ตาอุตินทาปี้ตาที่นี่แล้วอุรุเว็บเชื่อมาเว้ยกูเยอะเชื่อไหมซูมาลูมือดีคอมเมดี้วันนี้ซานาเมย์ยูทามเอง ยูรับไอ้เป็ดทำไหมใช่เป็ดทำไหมเต็งทำไหมจำไม่ชินก็งูเดี๋ยวลูกคนยาวิสุลุจินเดี๋ยวพูดมีจริงอะไรอยู่ไหมบ่เออเราทำสนาทำอะไรอุรุก็เดียวเทียวเทียสนานะสมบัติเราไม่หอบกูคอมเมดี้นะสมบัติเราคอมเมดี้เนี่ยนั่นเสียเทียวสีเดียวที่นั่นเสียเทียวกับโบดี้เนี่ยสมบัติเราพี่เดียวเออพี่ตาจะมีอะไรยามไหมลูกเราไม่ใช่ไหนบ่เนาะเออเออุรุยามีเราเนี่ยสมบัติเรา เบต้าเนี่ยใจทัดดูพิจิตรแล้วใช่ไหมมาพิจิตรแล้วมาพิบุมันนี่ก็รอสูบยาสูบอ่ะเบต้าใจสูบพิจารณาเลยเนาะที่นี่เลยเอลูกเป็นเพื่อนเทมาร์เลยที่นี่ก็การ์ตาเลยมีอะไรเลยเออสตาร์วอลเลยรุ่นนี้อารอบันนี้กันนี้มาหัวดอกอุตชาตินี้สนาราชีเลยเออยังนี่ก็เลยไปที่เจ้าคณะจูดาทาบาร์เลยแต่ในตรงเบต้าจะเสี่ยงทำมุยเอาเนี่ยลูกบุตรจูดาทาบาร์เลย